အာရက္ခ ပြည်သူပြည်သားတို့အားလုံး သာလီစွ မုထားပါစေပါ။ ကျွန်တော်တို့ RK Present Media ရဲ့ မိုးစပါးသတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ ရခိုင်သက္ကရာဇ် 1386 ခုနှစ် တပေါင်းလဆန်း 9 ရက်၊ ခရစ်နှစ် 2025 ခုနှစ် မတ်လ 7 ရက် သောကြာနေ့ မိုးစပါးသတင်းအစီအစဉ်ကိုတော့ ကျွန်တော် တညာဦးနဲ့အတူ ကျွန်မ မင်းခိုင်ဌေးက တာဝန်ယူတင်ဆက်ပေးလောက်ဖို့ ဖြစ်ပါတယ်။ ဟုတ်ပါယ မမင်းခိုင်ဌေး၊ အေနေ့ မိုးစပါး နားထောင်ကြရဖို့ ပြည်တွင်းသတင်းတွေကတော့ ကျောက်ဖြူ ဦးခေါင်းရွာကို စစ်ကောင်စီ ဗုံးကြဲ နေအိမ်တချို့ မီးလောင်ပျက်စီးလာပါရေ။ အာရက္ခဒေသ မီးဘေးအန္တရာယ် ကြိုတင်ကာကွယ်ရေး အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက တစိုက်မတ်မတ် လုပ်ဆောင်လို့ဟင်း ဆိုတဲ့သတင်းနဲ့ မြောက်ဦးမှာ ဖရဲသီးရောင်းအားကောင်းတယ်ဆိုတဲ့ သတင်းတို့ ဖြစ်ပါရေ။ မမင်းခိုင်ဌေးဘက်က ရဟုန်နေတဲ့ သတင်းတွေကိုလည်း တစ်ခါလောက် ပြောပြပေးပါမလား။ ဟုတ်ပါရေ ကိုတညာဦး၊ အေနေ့ နားထောင်ကြရဖို့ ပြည်ပသတင်းတွေကတော့ မြန်မာပြည်တစ်ဝန်းမှာ စစ်ကောင်စီရဲ့ အကြမ်းဖက်လုပ်ရပ်တွေကြောင့် တစ်လအတွင်း အမျိုးသမီး 66 ယောက် သေဆုံးလာပါရေ။ ဘင်္ဂလားဒေ့ရှ် ရွေးကောက်ပွဲကို လာဖို့ ဒီဇင်ဘာနဲ့ မတ်လကြားမှာ ကျင်းပလောက်ဖို့လို့ UN ပြောဆိုလိုက်ပါရေ။ တောင်ကိုရီးယားလေတပ် မှားယွင်းစွာ ဗုံးကြဲတိုက်ခိုက်မိလို့ မြန်မာပြည်သားအပါအဝင် ပြည်သူ 15 ယောက် ထိခိုက်ဒဏ်ရာရဆိုတဲ့ သတင်းတွေအပြင် နောက်ဆုံးရ အားကစားသတင်းတွေကိုလည်း ပြောပြပေးလောက်ဖို့ ဖြစ်ပါရေ။ အရင်ဆုံးအနေနဲ့ ကိုတညာဦးဘက်က ရဟုန်နေတဲ့ ပြည်တွင်းသတင်းတွေကိုလည်း တစ်ခါလောက် ပြောပြပေးပါမလား။ ဟုတ်ပါယ မမင်းခိုင်ဌေး၊ ကျောက်ဖြူ ဦးခေါင်းရွာကို စစ်ကောင်စီ ဗုံးကြဲ နေအိမ်တချို့ မီးလောင်ပျက်စီးဆိုတဲ့ သတင်းနဲ့ စပါမယ်။ ကျောက်ဖြူမြို့နယ် ဦးခေါင်းရွာကို မတ်လ 6 ရက်နေ့ နေ့ခင်း 12 နာရီလောက်မှာ အကြမ်းဖက်ဖက်စစ် စစ်ကောင်စီက ဒရုန်းနဲ့ ဗုံးကြဲတိုက်ခိုက်ခဲ့တဲ့အတွက် နေအိမ်တချို့ မီးလောင်ပျက်စီးလာတယ်လို့ ဒေသခံတွေက ပြောပါရေ။ မတ်လ 6 ရက်နေ့ နေ့ခင်း 12 နာရီလောက်က ကျောက်ဖြူ တညဝတီ ရေတပ်ဌာနချုပ်မှာ အခြေစိုက်ထားတဲ့ အကြမ်းဖက်ဖက်စစ် စစ်ကောင်စီတပ်ကနေ ဦးခေါင်းရွာကို ဒရုန်းနဲ့ ဗုံးကြဲတိုက်ခိုက်ခဲ့တဲ့အတွက် ရွာကနေအိမ်တစ်ဝက်လောက် မီးလောင်ပျက်စီးလာတယ်လို့ ဒေသခံတစ်ယောက်က RK Present Media ကို ပြောပါရေ။ ဦးခေါင်းရွာစွ အိမ်ခြေ 100 ကျော် ဟိပနာ တညဝတီ ရေတပ်ဌာနချုပ်နဲ့ 3 မိုင်အကွာမှာ တည်ဟိပြီးကေ လာဟိ ရွာသားတွေမှာလည်း စစ်ကောင်စီ ဗုံးကြဲမှုကြောင့် ဘေးလွတ်ရာကို ထွက်ပြေးတိမ်းရှောင်နေကြတယ်လို့ သိရပါရေ။ အကြမ်းဖက်စစ်ကောင်စီ ထိန်းချုပ်ထားတဲ့ ကျောက်ဖြူမှာ စစ်ကောင်စီစွ အခုပိုင်း တိုက်ပွဲနဲ့ မသက်ဆိုင်တဲ့ အရပ်သားပြည်သူတို့ နေထိုင်ရာ ရပ်ရွာတွေကို ဒရုန်းနဲ့ ဗုံးကြဲစွာအပြင် လေကြောင်းက ဗုံးကြဲစွာ နေဗီတွေက လက်နက်ကြီးတွေနဲ့ ဆက်တိုက်ပစ်ခတ်စွာအပြင် ရပ်ရွာတွေကို စစ်ကြောင်းဝင်ရောက်နေစွာကြောင့် သောင်းချီတဲ့ ကျောက်ဖြူဒေသခံတွေမှာ ဘေးလွတ်ရာသို့ ထွက်ပြေးတိမ်းရှောင်နေကြရတယ်လို့ သိရှိရပါရေ။ အာရက္ခဒေသ မီးဘေးအန္တရာယ် ကြိုတင်ကာကွယ်ရေး အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက တစိုက်မတ်မတ် လုပ်ဆောင်လို့ဟင်း ဆိုတဲ့ သတင်းပါ။ အာရက္ခဒေသ မြို့နယ်တွေမှာ မီးဘေးအန္တရာယ် ကင်းဝေးစေဖို့ မီးဘေးအန္တရာယ် ကြိုတင်ကာကွယ်ရေးအတွက် အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက တစိုက်မတ်မတ် ကြိုးပမ်းဆောင်ရွက်လို့ဟင်းရေလို့ ဒေသခံပြည်သူတွေက ပြောပါရေ။ အာရက္ခတပ်တော် အပြီးသတ်သိမ်းပိုက်ထားတဲ့ ပလက်ဝဒေသနဲ့ ရခိုင်က မြို့နယ် 14 ခုတို့ဟိ ရပ်ရွာဒေသတွေမှာ အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက မီးဘေးအန္တရာယ် ကြိုတင်ကာကွယ်ရေး သတိပေးချက်တွေကို ဇန်နဝါရီ ဒုတိယအပတ်ကစလို့ လိုက်လံအသိပညာပေး ဟောပြောခြင်း၊ မီးသတိပြု မီးဘေးအန္တရာယ် ကာကွယ်ပါ ပိုစတာကပ်ခြင်းတွေကို ဆက်တိုက်လုပ်ဆောင်နေစွာ ဖြစ်ပါရေ။ ယင်းအပြင် မီးဘေးအန္တရာယ် မဖြစ်ပေါ်ရေးအတွက် အများပြည်သူတို့ ကြိုတင်ပြင်ဆင်ထားရဖို့ အချက်တွေနဲ့ လိုက်နာဆောင်ရွက်ရဖို့ အချက်တွေ၊ အကယ်ဒမီ မီးလောင်မှု ဖြစ်ပွားလာပါက လိုက်နာဆောင်ရွက်ရဖို့ အချက်တွေ စတဲ့ ဆောင်ရန်ရှောင်ရန် အချက်တွေကိုလည်း အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက လိုက်လံဆောင်ရွက်လို့ဟင်းပါရေ။ တစ်ဖက်မှာလည်း အာရက္ခဒေသအတွင်း မီးဘေးအန္တရာယ် ကြိုတင်ကာကွယ်ရေးအတွက် အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက ကြိုတင်ပြင်ဆင်ခြင်း၊ လေ့ကျင့်ခြင်းတို့ကို လုပ်ဆောင်လို့ဟင်းပါရေ။ အာရက္ခဒေသတစ်ခွင်မှာ ပွင့်လင်းရာသီ ရောက်လာစွာနဲ့ မီးဘေးအန္တရာယ်ကို နှစ်စဉ်ကြုံရလေ့ဟင်းပြီးကေ ယင်းမီးလောင်မှု အများစုမှာလည်း သစ်တောမီးလောင်ခြင်း၊ လယ်ကွင်းများကနေ ကောက်ရိုးတွေကို မီးတိုက်ခြင်း၊ လျှပ်စစ်ဝါယာကြိုးတွေ ရှော့ဖြစ်ပြီးကေ မီးပွားခြင်း၊ ဓာတ်ဆီရနံဆီ၊ ဓာတ်ဆီသိုလှောင်ရုံတွေကနေ စတင်မီးလောင်ခြင်း၊ မီးခွက်ထွန်းခြင်းနဲ့ ဖယောင်းတိုင်ထွန်းခြင်းက စတင်ခြင်း၊ သတိလလွတ် ထမင်း၊ ငါးဟင်းတွေ ချက်ခြင်း၊ ရေချက်ဟင်း မသမာမှုနဲ့ မီးတိုက်ခြင်း၊ အကြမ်းဖက်စစ်ကောင်စီ လေကြောင်း၊ ရေကြောင်းနဲ့ လက်နက်ကြီး ပစ်ခတ်မှုတွေကြောင့် လောင်ကျွမ်းခြင်း စတဲ့ အကြောင်းအရာတွေကြောင့် ဖြစ်ပွားနေရစွာ ဖြစ်ကြောင်းလည်း သိရှိရပါရေ။ ဒေနုဲင်းမှာ ဖရဲခေါင်းတိ အထွားတိုးပနာ ရောင်းအားကောင်းနီပါရေ။ အရင်နုဲင်းတိက ဖရဲသီးပေါ်ရေရာသီဆိုကေ တရနေလို့ စိတ်လုံးလောက်တောင် မရောက်ရ။ အခုခါမှာ တိုင်းပြည်လည်း အေးချမ်းနေရမလား၊ ခရီးလာလာလူတိလည်း များလာရေခါ တရမှာ အလုံး 20 ကနေ 50 ကျော်လောက်အထိ ရောင်းရပါရေလို့ မြောက်ဦးမြို့နယ် နန်းကျားရွာက ဖရဲသီးစိုက်ပျိုးသူတစ်ယောက်က Arakan Princess မီဒီယာကို ပြောပါရေ။ ယင်းအပြင် မြောက်ဦးဒေသထွက် ဖရဲသီးတိကို မြေပုံ၊ မင်းပြား၊ ပေါက်တောနဲ့ ကျောက်တော်မြို့နယ်ရို့ကို ကားတိနဲ့ လာပနာ ရောင်းချကေသင့်ရေအပြင် ယင်းပိုင်နုဲင်းတိဆိုကေ ဖရဲသီးအလုံး 100 ကနေ 300 လောက်အထိ ရောင်းရရေလို့ ဆိုပါရေ။ ဖရဲသီး စားတောင်စိုက်ပျိုးရေအချိန်က လိုအပ်တေ မြေဆီအပြင် သွင်းအားစုတိမှာ စရိတ်စကား ကြီးကြီးမားမားနဲ့ စိုက်ပျိုးခရကေလျှင် အထွားတိုးပနာ ရောင်းအားကောင်းနီရေအတွက် ဖရဲစိုက်ပျိုးရေ တောင်သူတိမှာ မိသားစုစားဝတ်နေရေးအပြင် တခြားမိသားစုလိုအပ်ချက်တိအတွက်လည်း အဆင်ပြေနီကေတေလို့ သိရပါရေ။ အာရက္ခပြည်မှာ ကုန်ခရေ 2023 ခုနုဲင်း နိုဝင်ဘာလကစပနာ အာရက္ခတပ်တော် AA နဲ့ စစ်ကောင်စီရို့ကြား တိုက်ပွဲတိကြောင့် အာရက္ခပြည်ဟိ တောင်သူလယ်သမားအများစုမှာ စိုက်ပျိုးရေးလုပ်ငန်းတိကို ရပ်နားထားခရပနာ အခုခါမှာ စိုက်ပျိုးရေးလုပ်ငန်းတိ ပြန်လို့ ဦးမော့လာကေစွာ ဖြစ်ပါရေ။ လဟိ မြောက်ဦးမြို့နယ်မှာ ဖရဲစိုက်ဧကပေါင်း 100 ကျော်ဟိကြောင်း သိရှိရပါရေ။ ဟုတ်ပါရေ ကိုတင်ညာဦး၊ အကြမ်းဖက်ကို ရောက်ရှိနေရေ ပြည်ပသတင်းတိထဲက အရင်ဆုံးတစ်ပုဒ်အနေနဲ့ မြန်မာပြည်တစ်ဝန်းမှာ စစ်ကောင်စီရဲ့ အကြမ်းဖက်လုပ်ရပ်တိကြောင့် တလအတွင်း အမျိုးသမီး 66 ယောက် သေဆုံးလာပါရေ။ မြန်မာပြည်တစ်ဝန်းမှာ ဖေဖော်ဝါရီလအတွင်း အာဏာသိမ်းစစ်ကောင်စီရဲ့ အကြမ်းဖက်လုပ်ရပ်တိကြောင့် အမျိုးသမီး 66 ယောက် သေဆုံးခပြီး နောက်ထပ် 68 ယောက်မှာလည်း ထိခိုက်ဒဏ်ရာရရှိခရေလို့ မြန်မာအမျိုးသမီးသမဂ္ဂ BWU က မတ်လ 6 ရက်နေ့ အစီရင်ခံစာမှာ ထုတ်ပြန်လိုက်ပါရေ။ ထုတ်ပြန်ချက်မှာ ယင်းသေဆုံးခရေလူတိစွာ အကြမ်းဖက်ဖက်စစ် စစ်ကောင်စီ လေကြောင်းတိုက်ခိုက်မှုကြောင့် 45 ယောက်၊ လက်နက်ကြီး ရမ်းသမ်းပစ်ခတ်မှုကြောင့် 11 ယောက်၊ မိုင်းတိုက်သတ်ဖြတ်မှုကြောင့် နှစ်ယောက်၊ မြေမြှုပ်မိုင်းကြောင့် ခုနစ်ယောက်အပါအဝင် ထောင်တွင်းဆေးကုသမှုမရလို့ တစ်ယောက်ပါဝင်ပြီး ယင်းသေဆုံးခရေထဲမှာ အသက်မပြည့်သေးရေ အမျိုးသမီးရှင် 13 ယောက် ပါဝင်ကြောင်းလည်း ဆိုပါရေ။ အလားတူ ထိခိုက်ဒဏ်ရာရရှိခရေ အမျိုးသမီးတိမှာလည်း လေကြောင်းတိုက်ခိုက်မှုကြောင့် 41 ယောက်၊ လက်နက်ကြီး ရမ်းသမ်းပစ်ခတ်မှုကြောင့် 21 ယောက်၊ မြေမြှုပ်မိုင်းကြောင့် ငါးယောက်နဲ့ အကြောင်းမဲ့သတ်ဖြတ်ခံရသူ တစ်ယောက် ပါဝင်ကြောင်းလည်း သိရှိရပါရေ။ ယင်းအပြင် အကြမ်းဖက်ဖက်စစ် စစ်ကောင်စီစွာ အာဏာသိမ်းပြီးချိန်ကပင် အပြစ်မဲ့ပြည်သူတိကို လေကြောင်းအပြင် လက်နက်ကြီးပစ်ခတ်မှုနဲ့ မတရားဖမ်းဆီးသတ်ဖြတ်မှုတိကို ပြောင်ပြောင်တင်းတင်း ကျူးလွန်လို့ ရှိနေရေအတွက် မြန်မာပြည်တစ်ဝန်းက အသက်မပြည့်သေးရေ အရှင်တိအပါအဝင် သက်ကြီးရွယ်အိုတိနဲ့ လူလတ်ပိုင်းတိမှာလည်း နေ့တိုင်းဆိုရေပိုင် ထိခိုက်သေဆုံးမှုတိ ဖြစ်ပေါ်လို့ ရှိနီစွာလည်း ဖြစ်ပါရေ။ ဆက်လက်ပြီးကေ ဘင်္ဂလားဒေ့ရှ် ရွေးကောက်ပွဲကို လာဖို့ ဒီဇင်ဘာလနဲ့ မတ်လကြားမှာ ကျင်းပလောက်ဖို့လို့ UN ဆိုပါရေ။ ဘင်္ဂလားဒေ့ရှ် ရွေးကောက်ပွဲကို လာဖို့ 2025 ခုနှစ် ဒီဇင်ဘာလနဲ့ 2026 ခုနှစ် မတ်လကြားမှာ ကျင်းပလောက်ဖို့ ရှိရေလို့ ဘင်္ဂလားဒေ့ရှ် ကြားဖြတ်အစိုးရအဖွဲ့ခေါင်းဆောင် မိုဟာမက် ယူနန်က ပြောကြားခရေလို့ မတ်လ 6 ရက်နေ့ထုတ် ဒက်ကာ ထင်ဘာသတင်းမှာ ဖော်ပြထားပါရေ။ ဘင်္ဂလားဒေ့ရှ် ကြားဖြတ်အစိုးရအနေနဲ့ ပြုပြင်ပြောင်းလဲရေး လုပ်ငန်းတိကို အရင်လုပ်နိုင်ခကေ လာဖို့ ဒီဇင်ဘာလအတွင်း ရွေးကောက်ပွဲ ကျင်းပလောက်ဖို့ ဖြစ်ပြီး ပြုပြင်ပြောင်းလဲရေး လုပ်ငန်းတိကို ကန့်ကွက်ကေတော့ လစကေရှည် ပိုကြာနိုင်ကြောင်း သူက ဆက်ပြောထားပါရေ။ ပြီးကေ ဝန်ကြီးချုပ်ဟောင်း ရှိတ်ဟာစီနာ၏ အဝါမီပါတီအနေနဲ့ ရွေးကောက်ပွဲ ဝင်ပြိုင်မပြိုင်ကိစ္စတော့ သက်ဆိုင်ရာပါတီ၏ ဆုံးဖြတ်ချက်အပေါ် မူတည်ကြောင်း ဆိုပါရေ။ ဘင်္ဂလားဒေ့ရှ်နိုင်ငံစွာ ကုန်ခရေ 2024 ခုနှစ် ဇူလိုင်လကပင် စတင်ပနာ ကျောင်းသားတိ ဦးဆောင်ရေ နိုင်ငံတစ်ဝန်း ဆန္ဒပြမှုတိနဲ့ လူထုအုံကြွမှုတိကတဆင့် အာဏာရှင် ရှိတ်ဟာစီနာ အစိုးရကို ဖြုတ်ချပြီး ရွေးကောက်ပွဲနည်းလမ်းနဲ့ ဒီမိုကရေစီ ပြုပြင်ပြောင်းလဲရေး လုပ်ဖို့ ကြိုးစားနီစွာလည်း ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ တောင်ကိုရီးယား လေတပ် မှားယွင်းစွာ ဗုံးကြဲမိလို့ မြန်မာပြည်သားအပါအဝင် ပြည်သူ 15 ယောက် ထိခိုက်ဒဏ်ရာရရှိလာပါရေ။ တောင်ကိုရီးယားမှာ အခြေစိုက်နေ စစ်ရေးလေ့ကျင့်မှုတစ်ခုအတွင်း ပြည်သူတိ နေထိုင်ရာ နေရာတချို့ကို မှားယွင်းစွာ ဗုံးကြဲမိလို့ မြန်မာပြည်သားတစ်ယောက်အပါအဝင် ပြည်သူ 15 ယောက် ထိခိုက်ဒဏ်ရာရရှိခကြောင်း နိုင်ငံပိုင်သတင်းဌာနတိမှာ ဖော်ပြထားပါရေ။ မတ်လ 5 ရက်နေ့က တောင်ကိုရီးယားနဲ့ မြောက်ကိုရီးယား နှစ်နိုင်ငံနားမှာ တောင်ကိုရီးယားလေတပ်က အခြေစိုက်နေ စစ်ရေးလေ့ကျင့်မှုအတွင်း တိုက်လေယာဉ်နှစ်စင်းက ပြည်သူတိ နေထိုင်ရာ မြို့တစ်မြို့ကို ဝေဟင်ကနေ မြေပြင်သုံး ဗုံးရှစ်လုံး မှားယွင်းစွာ ကြဲချခကြောင်း ဆိုပါရေ။ အဆိုပါ ဗုံးကြဲမှုအတွင်း ဗုံးရှစ်လုံးထဲက တစ်လုံးက ပေါက်ကွဲခပြီးကေ ယင်းပေါက်ကွဲမှုကြောင့် မြန်မာပြည်သားတစ်ယောက်နဲ့ ထိုင်းနိုင်ငံသားတစ်ယောက်အပါအဝင် ပြည်သူ 15 ယောက် ထိခိုက်ဒဏ်ရာရရှိခစွာနဲ့တတူ ဘုရားကျောင်းတစ်ကျောင်း၊ ဖန်လုံအိမ်စိုက်ပျိုးရေးခြံတစ်ခုနဲ့ အခြားအဆောက်အအုံတိမှာလည်း ထိခိုက်ပျက်စီးခကြောင်း ဆိုပါရေ။ ဖြစ်စဉ်မှာ အဆိုပါ အရပ်သားပြည်သူနေထိုင်ရာကို ဗုံးကြဲခရေ လေယာဉ်နှစ်စီးစွာ လာဖို့ မတ်လ 10 ရက်နေ့မှာ စတင်ကျင်းပဖို့ တောင်ကိုရီးယားနဲ့ အမေရိကန် စစ်တပ်ရို့ ပူးတွဲစစ်ရေးလေ့ကျင့်မှု Freedom Shield မှာ ပါဝင်ရေ တိုက်ခိုက်ရေးလေယာဉ်တိ ဖဲ့ပီးကေ ၎င်းရို့မှာ ကြေစိုက်ကို အသုံးပြုပနာ် မဟာမိတ်တပ်နန့် အဆင့်လေ့ကျင့်မှုတိ ပြုလုပ်ခစွာ ဖြစ်ကြောင်းလည်း တောင်ကိုရီးယားစစ်တပ်က ပြောဆိုထားပါရေ။ ဟုတ်ပါယ မမင်းခိုင်တေ။ ခုတစ်ခါတော့ ကျွန်တော်တို့ အားကစားသတင်းကိုလည်း တင်ဆက်ပေးခဲ့ပါမယ်။ အဝေးကွင်းမှာ လီဗာပူးကို အနိုင်ကျဖို့လို့ ဗီတီညာ ဆိုလိုက်တဲ့သတင်းနဲ့ စပါမယ်။ PSG ကွင်းလယ်ကစားသမား ဗီတီညာက အန်ဖီးမှာ ကစားရဖို့ ချန်ပီယံလိဂ် ဒုတိယအကျော့ အဝေးကွင်းပွဲစဉ်မှာ လီဗာပူးအသင်းကို အနိုင်ကျလာဖို့လို့ မတ် 16 ရက်နေ့က ပြောပါရေ။ မတ် 16 ရက်နေ့ညက ပြင်သစ်မှာ ကစားခရေ 16 သင်းအဆင့် ချန်ပီယံလိဂ် ပထမအကျော့မှာ ရီဇက်ဝင်ကစားသမား အဲလီယို၏ တစ်လုံးတည်းသော သွင်းဂိုးနန့် လီဗာပူးရို့ နိုင်ပွဲရလာပါရေ။ လီဗာပူးနန့် ကစားခရေပွဲက တပြင်ခက်ခဲပါရေ။ သူရို့ဖက်က တကြိမ်လောက်ရာ ဂိုးပေါက် ကျောက်သွင်းဖို့ ဟိန်းခစွာပါ။ ဒေပွဲမှာ အိမ်ရှင်ကျွန်တော်ရို့က အခွင့်အရေးတိ မကန်ရခကေလည်း ဂိုးအပြည့် မပြောင်းလဲနိုင်ခပါ။ သူရို့အိမ်ကွင်းမှာ ကျွန်တော်ရို့အသင်း၏ စိတ်ဓာတ်ကို ပြသလာပါဖို့၊ အနိုင်ရဖို့ ကြိုးစားလာပါဖို့လို့ ဗီတီညာက ပွဲအပြီးမှာ ပြောကြားလာခပါရေ။ လီဗာပူးက 1 ဂိုး ဂိုးမဲ့နန့် အနိုင်ရခရေယင်းပွဲမှာ PSG အနေနန့် ပွဲစဉ်တောက်လျှောက် ဖိအားပီးပနာ် ဂိုးကျောက်သွင်းခွင့် 27 ကြိမ်၊ ဂိုးပေါက် တေမွန်း 10 ကြိမ် ပြုလုပ်နိုင်ခရေအပြင် တောင်ပံကစားသမား ခွာရာစကီလီယာ ဂိုးသွင်းယူနိုင်ခကေလည်း ဘက်နောက်ကျခရေဆိုပနာ် ပယ်ဖျက်ခံရကြောင်း သိရပါရေ။ နည်းပြ အန်ဒရစ် တာဝန်ယူနေရေ PSG အသင်းစွာ လာဖို့ မတ် 11 ရက်နေ့ လီဗာပူးအိမ်ကွင်းသို့ လာရောက်ကစားရဖို့ ဟိန်းပနာ် နှစ်ကျော့ပေါင်း အနိုင်ရရေအသင်းက ကွာတာဖိုင်နယ်ကို တက်ရဖို့ ဖြစ်ပါရေ။ ထိပ်တန်းကစားသမားတိကို ရောင်းချဖို့မဟုတ်လို့ ဒါရန် အဲလိစ် ပြောပါရေ။ ပရီးမီးယားလိဂ် ထိပ်သီးကလပ် နယူးကာဆယ်အသင်းအနေနန့် တိုက်စစ်မှူး အလက်ဇန်းဒါ အိသက် အပါအဝင် အကောင်းဆုံး ထိပ်တန်းကစားသမားတိကို အသင်းမှာ ဆက်ထားဖို့ ဆန္ဒဟိန်းရေအတွက် ရောင်းချဖို့မဟုတ်လို့ နယူးကာဆယ် အမှုဆောင်အရာရှိချုပ် ဒါရန် အဲလိစ်က မတ်လ 5 ရက်နေ့မှာ ပြောပါရေ။ သူရို့အားလုံးစွာ 2 နှစ်ရေ စာချုပ် ချုပ်ထားပါရေ။ အိသက် အပါအဝင် ထိပ်တန်းကစားသမားတိကို ကျွန်တော်ရို့ဖက်က ရောင်းချဖို့ ရည်ရွယ်ချက် မဟိန်းပါ။ ကလပ်အသင်းအနေနန့် ဇယားထိပ်မှာ ရပ်တည်ဖို့အတွက် ကျွန်တော်ရို့ ကြိုးစားနေပါရေလို့ ဒါရန် အဲလိစ်က ဆိုပါရေ။ အသင်းနန့် 2028 ခုနှစ်အထိ စာချုပ်သက်တမ်း ဟိန်းနေသေးရေ တိုက်စစ်မှူး အိသက်စွာ ဒေခုရာသီ ပြိုင်ပွဲစဉ် 31 ပွဲ ပါဝင်ကစားထားပနာ် 22 ဂိုး သွင်းယူပီးထားပြီးကေ ပရီးမီးယားလိဂ်ကလပ် လီဗာပူးနန့် အာဆင်နယ်အသင်းအပါအဝင် ထိပ်တန်း ဥရောပကလပ်တိက သူ့ကို ချိတ်ဆက်နေကြောင်းလည်း သိဟိန်းရပါရေ။ နယူးကာဆယ်အနေနန့် ဒေခုရာသီ ပရီးမီးယားလိဂ် 27 ပွဲအပြီး 13 ပွဲနိုင် ငါးပွဲသရေ ကိုးပွဲရှုံးကာ ရမှတ် 38 မှတ်နန့် အမှတ်ပေးဇယား အဆင့် 6 နေရာမှာ ရပ်တည်နေကြောင်းလည်း သိဟိန်းရပါရေ။ နောက်ဆုံးတစ်ပုဒ်အနေနန့် ချန်ပီယံလိဂ် ပထမအကျော့ပွဲစဉ်မှာ အောင်ပွဲခံရင်း ဂိုးသမား နိုဝါ ဒဏ်ရာရဟိန်းဆိုရေ သတင်းပါ။ ဘိုင်ယန်မြူးနစ် ဂိုးသမား နိုဝါစွာ မတ် 6 ရက်နေ့ မိုးထက်စောစောက ဘိုင်ယန်မြူးနစ်အသင်းက လေဗာကူဆင်အသင်းကို 3 ဂိုး ဂိုးမဲ့နန့် အနိုင်ရခရေ ချန်ပီယံလိဂ် 16 သင်းအဆင့် ရှုံးထွက်အဆင့် ပထမအကျော့ပွဲစဉ်မှာ အသင်း၏ သွင်းဂိုးကို အောင်ပွဲခံရင်း ခရီးကျောင်းဝန်း ဒဏ်ရာရဟိန်းခရေလို့ သိရပါရေ။ ဂိုးသမား နိုဝါစွာ ဒေပွဲစဉ်မှာ တောင်ပံကစားသမား မူစီယာလာက အသင်းအတွက် ဒုတိယမြောက် ဦးဆောင်ဂိုးကို သွင်းယူစဉ်မှာ အလွန်အကျင့် အောင်ပွဲခံမှု လုပ်ခစွာကြောင့် ညာဖက် ခရီးကျောင်းဝန်းမှာ ဒဏ်ရာရဟိန်းခစွာ ဖြစ်ပါရေ။ ယင်းကြောင့် ဘိုင်ယန်မြူးနစ်အသင်းစွာ ပြီးခရေ ဇန်နဝါရီလ အပြောင်းအရွှေ့ကမှ ခေါ်ယူထားပြီးကေ အသင်းအတွက် ပွဲထွင်ခွင့် မရသေးရေ အသက် 21 နှစ်အရွယ် လူငယ်ကစားသမား အာဗက်ကို ပွဲချိန် 58 မိနစ်မှာ ဂိုးသမား နိုဝါနန့် လူစားလဲ အသုံးပြုခပါရေ။ အသက် 38 နှစ်အရွယ် ဝါရင့်ဂိုးသမား နိုဝါစွာ ဒဏ်ရာပြဿနာကြောင့် လာဖို့ မတ် 12 ရက်နေ့မှာ လေဗာကူဆင်အသင်းနန့် ယှဉ်ပြိုင်ကစားဖို့ ဟိန်းသေးရေ ချန်ပီယံလိဂ် 16 သင်း ရှုံးထွက်အဆင့် ဒုတိယကျော့ပွဲစဉ်ကို လွှဲချော်ဖို့ ဟိန်းကြောင်း သိဟိန်းရပါရေ။ ဟုတ်ပါရေ။ အေနေ့ မိုးထက်ပိုင်း သတင်းအစီအစဉ်တိကို ကျွန်တော် မောင်နှမနှစ်ယောက်က ပြောပြပီးခခဲ့စွာ ဖြစ်ပါရေ။ ကျွန်တော် Arakan Pixel Media က ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို မိုးထက် 8 နာရီနန့် ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Pixel Media ၏ application ကို Google Play Store မှာ download လုပ်ပနာ် နားထောင်နိုင်ပါရေ ။ အာရက္ခ ပြည်သူပြည်သား မိတ်ဖက်ညီအစ်ကို မောင်နှမအပေါင်းတို့ ကျန်းမာရွှင်လန်း စိတ်ပေါင်တိ အေးချမ်းပြီးကေ လဟိုင်း ကြုံတွေ့နေကြရရေ အခက်အခဲ အကျပ်အတည်းတိကို တတူတူ ရင်ဆိုင်ကျော်ဖြတ်နိုင်ပနာ် ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ ဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Pixel Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါရေ။